କାଁ ହେଲା ଏଟା ଛିଉଁଛ ଯେ ବାବା? ଇଟା ଆଜ୍ଞା କିଛି ନାଇଁ ଆଜ୍ଞା, ଇଟା ତ ସବ୍ କାଟି କରି ନେଇଗଲେ ଆଜ୍ଞା ଇଟା। ଇଟା ସବ୍ କାଟି କରି ନେଇଯାଇଛନ୍। ହଁ? ଇଟା କେନ୍ ଯୁଗ୍ ଆଜ୍ଞା ଇଟା? ଇଟା ଲାଇନ୍ ଦେଇଥିବା, ପାନ୍ ମେସିନ୍ ଚାଲିଥିଲେ କାଏଁ ନେତେ ଆଜ୍ଞା? ସାର୍, କୁହନ୍ତୁ। ଇଟା ଠିକାଦାର ଭୁଲ୍ କି କାର୍ ଭୁଲ୍? କାଁ ହେଲା ବାନ୍ଧିଛ ଏଟା? ଇଟା ଲୁହା ଗୁର୍ ବାହାରୁଛେ ଯେ ବାନ୍ଧିଛୁ। ହେଟା ଛୁଚା ବାଏଲ୍ କେ ଦେଇଛେ ନେ। କେନ୍ତି? ମନ୍ ମସଲା ନାଇଁ ଦେବା, ହେ ଟାକି ବନିଛେ ଯେ। ହେଟା ଖୁବ୍ ଦିନ ଲାଷ୍ଟିଂ ନାଇଁ କରେ, ସବ୍ ଭୁସୁଲି ଯିବା। ଉଦୁରି ଯାଉଛେ ନେ। କେନ୍ତା କରି ଜାନଲ? କେନ୍ତା କରି ନାଇଁ ଜାନମୁ ଆଜ୍ଞା, ଉଦୁରି ଯାଉଛେ ଆରୁ। ଆମେ ତ ନିଜେ ହେ ଲୋକ ଅଛୁଁ, ଆମେ ଜାନମୁ କେ। ସବୁବେଲେ ଦେଖିଛୁ, ଛୁଚା କେନା ବାଏଲ୍ କେ ଦେଇଛେ ଆରୁ। ମୁନା ମୁନି କଲ ଗାଁ ଲୋକ? କେନ୍ ଗାଁ ଲୋକ କେନ୍ ଯାଇଛେ ଆଜ୍ଞା? ଆମେ ଗୋଟେ ହେଲେ କପା କରିଛୁଁ ବୋଲିକରି ସବୁବେଲେ ଅଛୁଁ। ହେଁ? କେନ୍ ତ ନାଇଁ ନେ। ସବ୍ ଭଲ୍ କରି କାମ୍ ନାଇଁ ହେବା? ନାଇଁ ହେବା। କାମ୍ ନାଇଁ ହେବା। ଛୁଚା ବାଏଲ୍ କେ ଦେଇଛେ। ସୁନ୍ଦରଗଡ଼ ଇ କାଁ ଲୋକ୍ ନାଇଁ ଆଇଥିଲେ କଲିକତା ଲୋକ୍। ହଁ। ହେ ପିଲାମାନକେ ନିଜେ ମୁଇଁ କହିଛେଁ। ତମେ ବାଏଲ୍ ନାଇଁ ଦିଅ ବୋଲି ଆମେ ଦୁଇ ତିନି ପୁରୁଷ କହିଛୁଁ। ତମେ ବାଏଲ୍ ନାଇଁ ଦିଅ ଆଜ୍ଞା, ବନେଇ କରି କର। ମନ୍ ମସଲା ସରକାର ଦେଇଛେ, ତମେ ବନେଇ କରି ଦିଅ। ସବ୍ ବଗଲେ କରି ବିକି ଖାଇଛେ। ହଁ, କାଣା ଏଇଟା ଇ ଲାଇଟ୍ ଯେନ୍? ଆଜ୍ଞା, ଇ ଲାଇଟ୍ ତ ଆଜ୍ଞା ସବୁ ଇଏ ଚୁରେଇ ନେଲେ ସବୁ। ଇଟା କେନ୍ତା ଧରା, ଏଇଟା ଦେଖା ପାଇଲେ ବୋଲି ଆଜ୍ଞା ଦୁଇଟା ଖମା କାଟି କରି ନେଇଥିଲେ ନା, ତିନିଟା ଖମା ଛାଣି ଦିସନ୍ ସବୁ। ସାର୍, ଟ୍ରାନ୍ସଫର୍ମର। ଆଜ୍ଞା, ଇ ଟ୍ରାନ୍ସଫର୍ମର କେ ଟାଇମ୍ ପଡଲେ ବି ବୁଇ ନାଇଁ ଯିବେ। ହଁ? ଏଇଟା କେତେ ବର୍ଷ ହେଲା ଇ ଲାଇଟ୍? ଆଜ୍ଞା, ହେଲା ନା ଏଇଟା 5 ବର୍ଷ ହେଲା ଆରୁ। 5 ବର୍ଷ ହେଇଗଲା ଆଜ୍ଞା ଏଇଟା। ପୁରା ତାର ଚୁରେଇ ନେଇଛି। ହଁ, ତାର ଚୁରେଇ ନେଇଛି ସଦା। ସବୁ ଏଇଟା ତୋର ଆଜ୍ଞା, ସେ ପଡାରୁ ଆଜ୍ଞା କାଟି ନେଲା। ଏଇଟା କାଟୁଥିଲା ଆଜ୍ଞା, ସେ ପଡା ଲୋକ ସୋର ପାଲା ଛାଣି ଦେଇ ପଲାଲେ, ସେ ପଡା ସବ୍ ନେଇଗଲା। ହଁ। ତ ଏଇଟା ଅଭିଯୋଗ ପତ୍ର କରିଥିଲେ? ଅଭିଯୋଗ କିଏ କରବା ଆଜ୍ଞା? କିଏ କରବା ଏଇଟା? ହଁ, ଠିକାଦାର ଆଲା ଏଦିନ ଦେଖଲା ଆଜ୍ଞା, ଠିକାଦାର ପଲାଲା। କାଁ କରବା? ଲାଇନମ୍ୟାନ ମାନେ ବି ଆସିଥିଲେ, ଚେକ୍ କଲେ, ଲାଇନମ୍ୟାନ ବି ଆସିଥିଲେ। ଆଉ ଆମ ଟିଟଲାଗଡ଼ ତମର ସେକ୍ସନ ଅଫିସର ବି ଆସିକରି ଆଜ୍ଞା, ଏଇଟା ଦେଖବାର କଥା କି ନାଇଁ? ହାଁ, କିଛି ନାଇଁ। ତୁମ ସାର୍ ଏନ୍ତା ଏନ୍ତା କଥା କରି କରି ଆଜ୍ଞା, ଏଇଟା ଏନ୍ତା, ଏଇଟା ନାଟକ କରୁ, ଇ ଲାଇଟ୍ ଲାଗିଥିତା ଆଜ୍ଞା, ପାନ୍ କଲ୍ ଲାଗିଥିଲେ ଆଜ୍ଞା, ଏତ୍କି ଦିନ ଆରାମସେ ହେଇଯାତା ନାଇଁ କି? ହାଁ, କାଣା କରବ ଆଜ୍ଞା ଏଟା? ସରକାର କେ ଆମେ, ଆମର୍ ଓଡ଼ିଶା ସରକାର ଆମେ ଖୁବ୍ ଜଣାବାର ଅଛେ। ବବା, ତମର ନାଁ କାଣା? ଅକ୍ଷୟ ନାଗ। କେନ୍ ଗାଁ? ମାଲିସିରା। କାଣା ଅସୁବିଧା ହେଇଛେ ଗୋ? ଅସୁବିଧା ବାପା କାଣା, ଆମେ ପାନ୍ ଟିକେ ପାଏମୁ ବୋଲି ତ ଆଜ୍ଞା, ଠିକାଦାର ତ ଆସୁସେ ଯଉସେ, 5 ବର୍ଷ ହେଇଗଲା, ପାନ୍ ନାଇଁ କିଛି ନାଇଁ, ବୋରିଂ ର ପାନ୍ ଖାଉସୁଁ, କେନ୍ ପାଉସେ, କେନ୍ ନାଇଁ ପାବାର୍ ସେ ବୋରିଂ ର ପାନ୍ ବି। ହାଁ? ପାନ୍ କେନ୍ତାଟା ବାହାରୁଛେ ବୋରିଂ? ପାନ୍ ତ ବାବା ସବୁ ସେ ଲୁହା ଗୁଣ୍ଡ ବାହାରି ଯାଉଛେ ବାବା, ଜାନଲ? ବେମାର ସେମାର ବି। ବେମାର ସେମାର ବି ହେଇଯାଉଛୁଁ। ସେଥିର୍ ଲାଗି ବାବା ଆମକେ ଇ ପାନ୍ ଗୋଟେ ଅସୁବିଧା ନାଇଁ ହଉଛେ ଆଜ୍ଞା, ଇ ସୁବିଧା ଗୋଟେ ବାବା ଆମକେ କରିଦେଲେ ଆଜ୍ଞା ଭଲ୍ ହେତା, ଜାନଲ? ଗାଁ ଲୋକ ବି ଆଜ୍ଞା କମ୍ପ୍ଲେନ୍ କରବାର୍ ନାଇଁ, କିଛି ନାଇଁ ଆଜ୍ଞା। ଯାର୍ ମତେ ସେ ତୁମ୍ ତୁମ୍ କରି ଠିକାଦାର ଭଲଟା, ଭଲଟା, ଠିକାଦାର ଭଲଟା ହେଲେ କାଁ କରବ? କାମ୍ ଦେଲେ ତ ହେବା। ଛୁଆ ମନକେ କି କୁଲି ମନକେ ମାଲ ଯୁଗାଲେ ସେନେ କାମ୍ ବି ହେବା। କିଛି ନାଇଁ। ଠିକାଦାର ଆସୁଛେ, ପଲଉଛେ। ଏନ୍ତା ହେଇଯାଉଛେ। ହାଁ, କହ। ଏ ଆଡ଼କିବୁଡ଼ା ଗାଁ ଆଜ୍ଞା, ହେଡକ୍ୱାର୍ଟର ଗାଁ ହଉଛେ ଆଜ୍ଞା, ହେଡକ୍ୱାର୍ଟର ଗାଁ ତି ଗାଁ ଲୋକ ବି ଆଜ୍ଞା ମୁଖ୍ୟ ମାନେ ଅଛତ୍, ବଡ଼ ବଡ଼ ଲୋକ ମାନେ ଅଛତ୍, ସରପଞ୍ଚ ଅଛେ, ମେମ୍ବର ଅଛେ, ସମିତି ସଭ୍ୟ ଅଛେ ଆଜ୍ଞା, କେନ୍ କିନି, କେନ୍ ଇ କଥା ନାଇଁ କହବାର୍। ଜାନଲ? ହାଁ? ତ ଏବେ କାଣା ଚାହୁଁଛ ସରକାର? ଆମେ କାଣା ଆଜ୍ଞା, ସରକାର କେ ମାଗୁଛୁଁ, ଆମକେ ପାଏନ୍ ଏଖା ଦଉନ୍, ପାଏନ୍ ସବୁ ସପ୍ଲାଇ କରୁନ୍, 1 ମାସ ଭିତରେ ଆମକେ ପାଏନ୍ ଦଉନ୍। ଠିକାଦାର ସାମାନ ନି ଆନିଦେବାର୍, ପାଏନ୍ ଲାଗି ଖୁବ୍ ହେଟା, ସେ ପିଲାମାନେ ଆସୁଛନ୍, ଭାଗୁଛନ୍, କାଣା କରବେ ସେ ପିଲାମାନେ? କାମ୍ କେନ୍ତା ହେଇଛେ? କାମ୍ କିଛି ନି ହେବାର୍। ସାମାନ ଯୁଗେଇ ଦେମି, ଆଜ୍ ପଡବା, କାଲ୍ ପଡବା ବୋଲି ବୋଲି ପିଲାମାନେ ଆସୁଛନ୍, ଭାଗୁଛନ୍। ଆଜ୍ ପୁନି 12 ବଜେ ଆଇଥିଲେ, ଭାଗଲେ, ଇଛନ୍ ଆଇଛନ୍ ହେଟା। ପରମା ଜାନି। ଆଚ୍ଛା, ଇ ଯେନ୍ ଟାକି ବନିଛେ କେତେ ଦିନ ହେଲାନ? ହେଲାନ 5-6 ବରଷ। କେନ୍ ଗାଁ ଏଟା? ମାଲିସିରା। ମାଲିସିରା। ଏଇ ଜାଗାଟା କାରଟା? ହଁ, ମୋରଟା। ତମେ ଜାଗା ଦେଇଛ? ହଁ, ଆମେ ଜାଗା ଦେଇଛୁ। ଆଚ୍ଛା, ଆଚ୍ଛା। 5 ବରଷ ହେଲାନ ପାଏନ୍ ନାଇଁ ଆସବା? ପାଏନ୍ ନାଇଁ ଆସବା, ଆମେ ବୋରିଂ ନଟା ଚଲୁଛୁଁ। ଆଚ୍ଛା, ବୋରିଂ ର ପାଏନ୍ କେନ୍ତାଟା ବାହାରୁଛେ? ମଇଲା ବାହାରୁଛି। ତ ବର୍ତ୍ତମାନ କାଣା ଚାହୁଁଛ? ଆମେ ପାଏନ୍ ଲାଗି ଚାହୁଁଛୁଁ, ଆମକେ ପାଏନ୍ ଦରକାର। ଇ ଯେନ୍ ଠିକାଦାର କେନର୍, କାଣା, କେନ୍ତା କାଣା ତାଙ୍କର ବ୍ୟବହାର? କଣ୍ଟାବାଞ୍ଜିର ସେ ଠିକାଦାର ଆସୁଛେ, ଯାଉଛେ, ସାମାନ ନି ଆନିଦେବାର୍, ପାଏନ୍ ନି ଚଲେଇ ଦେବାର୍। ହଁ। କଣ୍ଟାବାଞ୍ଜି ଠିକାଦାର। କଣ୍ଟାବାଞ୍ଜି ଠିକାଦାର। କୁକୁରେ ସାହୁ। କେନ୍ ଗାଁ ଏଟା? ଏଟା ଜାନିପଡ଼ା। ମାଲିସିରା, ମାଲିସିରା, ଏ ଜାନିପଡ଼ା ଏଟା ଅଛି। ଆଚ୍ଛା, ଆଚ୍ଛା। ହଏ। ତ ଇ ଯେନ୍ ଟାକି ବନା ହେଇଛେ, କେତେ ବରଷ ହେଲାନ ଏଟା? 4 ବରଷ ହେଲା। ପାଏନ୍ କେନ୍ତା କରି ଚଲୁଛେ? ପାଏନ୍ ଆଉଛେ? ପାଏନ୍ ନି ଯିବାର୍। ପାଏନ୍ ନି ଯିବାର୍। ପାଏନ୍ ନି ଦେବାର୍। କେନ୍ତା କରି ଲୋକ୍ ଖାଉଛନ୍? ପାଏନ୍ କେନୁ ଆଉଛନ୍? ଆମେ ସେ ବୋରିଙ୍ଗର ପାଏନ୍ ବ୍ୟବହାର କରୁଛୁଁ। କେନ୍ ବୋରିଙ୍ଗର ପାଏନ୍? ପଥରଫୁଡ଼ି। ପଥରପୁଡ଼ି ବିଭାଗର? ହଁ, ପଥରପୁଡ଼ି। କେତେ ଲୋକ୍ ହେନୁ ପାଏନ୍ ନଉଛ? ଆମେ ବେଶୀ ହେଲେ କାଁ ଯେ 2000, 2500 ଲୋକ୍ ନଉଛୁ। ହଁ। ପାଏନ୍ ଭଲ୍ ବାହାରୁଛେ ସେନୁ? ସେନେ ଭଲ୍ ପାଏନ୍ ନାଇଁ ବାହାରବାର୍। କେନ୍ତା ପାଏନ୍ ବାହାରୁଛେ? ସେନେ ଭଲ୍ ପାଏନ୍ ନାଇଁ ବାହାରବାର୍, ଗୁଣା ପାଏନ୍ ବାହାରୁଛେ, ଅବସ୍ଥା ପାଏନ୍, ଖାବାର୍ ଲାଗି ଅସୁବିଧା। ଛାନି ଛାନି ନଉଛୁ। କେନେ ଖାଇଲେ କେନେ ପାଏନ୍ ଖାଇମୁ? ସରକାରକେ କାଣା ନିବେଦନ କରବା ଲାଗି ଚାହବ? ସରକାରକେ ଟିକେ ବଚନ ବେଲେ ଆମକୁ ପାନି ତ ଚୁଆଁ ତ ହେଲା, ପାଏନ୍ ଟାକି ହେଲା, ଆମକେ କାଣା ଯେ ପାଏନ୍ ଜଲଦି ଦୋ ବୋଲି କହୁଛୁଁ। ନା କାଣା? ମୋର୍ ନାଁ କନକ ବାଗ। କେନ୍ ଗାଁ ଏଟା? ମାଲିସିରା। କାଣା ଅସୁବିଧା ହଉଛେ? ପାଣି ବହୁତ ଅସୁବିଧା ହଉଛେ। କେତେ ଦିନ ହେଲାନ ଏ ଟାଙ୍କି ବନେଇକରି? 4 ବର୍ଷ ହେଲାନେ, ପାଣି ନାଇଁ ଦେବାର୍, କିଛି ନାଇଁ, ପାଇପ୍ ତୁବବାର୍ ନାଇଁ, ନାଲ୍ କୁଡ଼ବାର୍ ନାଇଁ, କିଛି ନାଇଁ, ଖାଲି ଟାଙ୍କି ବନିଛେ, ଖାଲି ଅଛେ ଟାଙ୍କି। ପାଣି ସୁବିଧା କରବାର୍ ନାଇଁ। ଆମ ପରା ବହୁତ ଅସୁବିଧା ପାଣି। ବୋରିଂ ଗୁଟେ ଅଛେ ଏଡ଼େ ବୁଡ଼ା ବୋରିଂ ଇଟା ପଡ଼ାକେ। ବୋରିଂର ପାଏନ୍ ନଉଛୁଁ, ବୋରିଂର ପାଏନ୍ ଖାଉଛୁଁ, ଲୁହା ଗୁଣ ବାହାରୁଛେ, କିଡନୀ ଫେଲୁଆର ବେମାର ସେମାର ଏନ୍ତା ସଂସାରର ବେମାର ବାହାରୁଛେ। ତୁମର ନାଁ କାଣା? ମୋର୍ ନାଁ ରାୟମତୀ ସାହୁ। କେନ୍ ଗାଁ ଏଟା? ମାଲିସିରା। କାଣା ଅସୁବିଧା ହଉଛେ ଗୋ? ପାଏନ୍, ଆମକେ ପାଏନ୍ ଦେବାର୍ ନାଇଁ, ପାଏନ୍ ନାଇଁ, କାଏଁ ନାଇଁ, ଆମର୍ ଛୁଆ ପୁତା ଭୁକେ ସୁସେ ଅନେକ କଥା, ବେମାର ସେମାର, ପାଣି ନାଇଁ, କିଛି ନାଇଁ। ହେଟା କଲେ 4 ବଛର, 5 ବଛର ହେଲା, କିଛି ପାଏନ୍ ସୁବିଧା ନାଇଁ। ଗୁଟେ ଗୁଟେ ଗାଁ ମନକେ ପାଏନ୍ ସୁବିଧା ହେଲା ନା, ଆମ ଗାଁ ନେ କ୍ୟା ସୁବିଧା ହେଇଛେ? କିଛି ସୁବିଧା ନାଇଁ ହେବା। ଇ ଟାଙ୍କି ବନେଇକରି କେତେ ଦିନ ହେଲାନ? ହେଲା ନା 4 ବଛର। ପାଏନ୍ ଏବେ ତକ୍ ନାଇଁ ଦେବାର୍? ନାଇଁ ଦେବାର୍ ତାଲି। କେନ୍ତା କରି ଚଲୁଛ ଇହାଦେ? ବୋରିଂର ପାଏନ୍ ନଉଛୁ, ଲୁହା ମାନେ ବାହାରୁଛେ, ଅବର ଜବର ବାହାରୁଛେ, ବେମାର ସେମାର ହଉଛେ। ତ ସରକାରକେ କାଣା ନିବେଦନ କରବ? ଏଛେନକା ସେ ପାଏନ୍ ସୁବିଧା ହେଲେ ସୁନ୍ ନା କାଁ କରବ? ପାଏନ୍ ତ ନାଇଁ ନା। ବୋରିଂର ପାଏନ୍, ଜାବଡ଼ା ପାଏନ୍ ନଉଛୁ, ଖାଉଛୁ, ଛୁଆ ପୁତା ମାନେ ଫୁନି ବେମାର ସେମାର ହଉଛୁ। କେତେ ଲୋକ୍ ଚଲୁଛତ ଇଟା? ଏଟା 2000, ଗୁଟେ ୱାର୍ଡ ଲୋକ୍ ଆମେ ଅଛୁ ଆଜ୍ଞା। ହଁ। ଆରୁ ଜଙ୍ଗ ବାହାରୁଛେ, ଆମେ ପାଣିର ବହୁତ ଅସୁବିଧା ଅଛେ ଆଜ୍ଞା ସାର୍। ଗୁଟେ ବୋରିଂରେ 2000ରୁ ଉର୍ଦ୍ଧ୍ୱ ଲୋକ୍ ଏଇଟା? ଉର୍ଦ୍ଧ୍ୱ ଲୋକ୍ ସାର୍। ଆଚ୍ଛା। ବହୁତ ଖରାପ ହେଇଯାଇଛେ, ପାଣି ଜଙ୍ଗ ବାହାରୁଛେ। ଆରୁ ଆମକୁ ଭଲ୍ ପାଣି ଯୋଗାଯୋଗ କରିଦେଲେ ଭଲ୍ ହେବା ଆଜ୍ଞା ବୋଲିକରି ଆମେ ସରକାରକେ ଅନୁରୋଧ କରୁଛୁ। କେତେ ବରଷ ହେଲା ଏନା ପାଏନ୍ ନି ପାଇବାର୍ ତମେ? ଆଜ୍ଞା, 5 ବରଷ ହେଲାନେ କିଛି ପାଏନ୍ ପୁନା ନି ଆସବାର୍। ବେଶୀ ଟିକେ ଅସୁବିଧା ହଉଛେ। କେନର୍ ପାଏନ୍ ପିଉଛନ୍? ହେ ନଲ୍ ମାନଙ୍କରଟା, ସେ ଗୁଣ ବାହାରୁଛେ, ପଥର ଗୁଣ। ବେମାର ସେମାର ହଉଛେ ତାର କାଁ। ପୁରା ଗୁଣାଟା ବି ବାହାରି ଯାଉଛେ, ମଇଲାଟା। କହେବାର୍ ଲାଗି ଚାହିଁବେ? ଆମର୍ ଗାଁରେ ଟିକେ ଭଲ୍ ପାଣି ଟିକେ ମିଲୁ। ପାଏନ୍ ଖାସ? ଇ ନଲକୁଆଁଟା ତ ପାଏନ୍ ଛାନି ଛାନି ଖାଉଛୁଁ। ଗନ୍ଦୁଛେ, ବାସୁଛେ ଆରୁ। ପାଏନ୍ ନି ମିଲବାର୍ ଆମର୍ ଗାଁ ଥି। କେତେ ବରଷ ହେଲା? କେତେ ନି କେତେ ବରଷ ହେଲା ନା, କେବେ ତ ନି ଆଇବାର୍ ଆମର୍ ଗାଁ କେ। ହଏ। କେନ୍ତା ସେ ପାଏନ୍ ପିଉଛ ଏଟା? ଇ କୁଆଁ କୁଇଁ ନ ଖାଉଛୁଁ ଆର୍ ଇନୁ ଗଲା ଖାଉଛୁଁ, ପାଏନ୍ ନାଇଁ ଆର୍ କାଁ କରମୁ? ପିଇବାର୍ କେ ପଡବା, ନାଇଁ? ହଏ, ପିଇବାର୍ କେ ପଡବା। କେନ୍ ଯାଉଛ? ଇ ନଲକେ ତ ନେଉଛୁ ବା। ପାଏନ୍ ଭଲ୍ ଲାଗୁଛେ ନା? ହଏ। ହେ ଲୁହା ଏଖାନ୍ ବାହାରୁଛେ ନି। ଲୁହା ବାହାରୁଛେ? ହଏ। କେନ୍ତା କରୁଛ ସେ? ସେ ପାଏନ୍ ତ ନଉଛୁ ଏନ୍ତା କପଡ଼ା ବାନ୍ଧି ବାନ୍ଧି, ଛାନି ଛାନି ନଉଛୁ ଆର୍ ଖାଉଛୁ। ଆର୍ କାଁ କରବ? କେନ୍ତା ଲାଗୁଛେ? ରୋଗ ବେମାର ହଉଛେ। ହଏ, ଲୁହା ଗୁଣ ବାହାରୁଛେ ଯେ ରୋଗ ବେମାର।